କୃଷ୍ଣ ହରେ ହରେ। କୃଷ୍ଣ କୃଷ୍ଣ ହରେ ହରେ। ହରେ ରାମ। ହରେ ରାମ। ରାମ ରାମ ହରେ ହରେ। ରାମ ରାମ ହରେ ହରେ। ହଏ ହୋ ବୁଢ଼ୀ। କାଁ ହେଲା ହୋ ବୁଢ଼ା? ହରି ନାମକେ ଜପୁଥିଲେ ଡର ନାଇଁ ନା। ହେନ୍ତା କେଁ? ଆରୁ? ଏ ବୁଆ, ହରି ନାମକେ ଜପଲେ କାଁଟା ହେସି? ଓଏ ହୋ ବୁଢ଼ୀ। ହଁ। ହରି ନାମେ କି ରସ ଅଛି? ହଁ। ପାନ କଲା ଲୋକ ସିନା ଜାଣିଛି। ହଏ। ଜାନଲ? ହଁ। ହରି ନାମକେ ଧରୁଥିବ ବେଲେ। ହଁ। ଆର୍ ଯମ ଡର ନାଇଁ ମିଲେ ନା ହୋ ବୁଢ଼ୀ। ସତେ କେଁ? ଆରୁ? ହେନ୍ତା ହେଲେ ଇଥର ମୁଇଁ ରାତ ଦିନ ଜପୁଥିବି ନା। ହେଥିର୍ ଲାଗି ତମକେ ଜପା ମାଲା ଧରେଇଛେ। ହଏ। କେସେ? ଯେ ହୋ ବୁଢ଼ୀ। ହଁ। ନାତି ପିଲା କେନ୍ ଲୋକ ଉତରି ଦେଲା ହୋ? ତମର ସଙ୍ଗେ ତ ଉଠିଲା ହୋ। ଦେଖନୁ, ପଛ୍ ବାଟେ କେଡ଼େ ସୁନ୍ଦର ବସିଥିଲା। ହଏ। ଚିଡ଼ିଂ କରି ଟେକି ଦେଲା ହୋ। ସତେ କେଁ? ମୁଇଁ ବି ଦେଖି ନାଇଁ ପାରଲି। କେନ୍ ଲଗେ ସେ ଉତରଲା ହୋ ନାତି? ଯେ ହୋ ବୁଢ଼ୀ, ଡାକ ହୋ ଗୁଟେ ବଲିଟା। ହଁ, ହଁ, ଡାକୁଛେଁ ରୁହ। ଏ ନାତି ଟିଙ୍ଗାଲୁ, ତୋର ଅଜା କାଇଁ ଗଲୁ, ଡାକୁଛେ ଆ। ଫୋନ ହେଲେ କର ଦେଖ। ଏ ନାତି ଟିଙ୍ଗାଲୁ। ଆଇ। ତୋର ଅଜାକେ ଜୁହାର କର। ଅଜା, ନମସ୍କାର। ଭଗବାନ ମଙ୍ଗଳ କରୁରେ ଟିଙ୍ଗାଲୁ। ଭଲେ ଥା। ଭାଲୁ ହେଇକରି କୁସେର ଖା। କୁସେର ଖାଇବି? ଆରୁ? ହେଟା କେନ୍ତାଟା? କୁସେର ରେ ବେଡ଼ା। ଆଖୁ ରସ। ଆଖୁ ରସ କେ? ଆରୁ ଗିଲାସ ଲେଖା ମାଡ଼ି ବସ। ହଁ, ରସ, ରସ। ଏ ବୁଢ଼ୀ। ହଁ। ଦେଖନୁ, ଆଖୁ ବେଲେ ନାଇଁ ଜାନବାର ଯେ। ଇ କେ ଜାନବା ହୋ, ମାଖୁ ନାତି କେ, ତମେ ବି ଆଖୁର କଥା କୁହ। ଦେଖ ତ ହେଟା। ଯେ ହୋ ବୁଢ଼ୀ। ମାକଡ଼ କେ ଜାନେ ନଡ଼ିଆର ସୁଆ। ହେଟା ତ। ତମେ ପୁନି ମାକଡ଼ ପରା ନାତି କେ ଦେଖନୁ, ନଡ଼ିଆର କଥା କହୁଛ। କେଁ କରବ ହୋ? ଖାଇଥ ଦିନକ ବି ବୋଲଛେ। ହଇ, ହଇ, ଖାଇବା ଦିନେ ଖାଇବା ନା। ଯେ ଟିଙ୍ଗାଲୁ। ଅଜା। କେଁ ହେଲା ରେ, ଲେଟ୍ କଲୁ ତୁଇ? ତମର ପଛେ ତ ମୁଇଁ ବସିଥିଲି। ଆମ ଆଇ ଆଗ ବାଟେ ବସିଥିଲା। ଆମ ଆଇ ଓଜନ ଆର୍ ମୋ ଓଜନ ଦେଖ କେତେ ଯେ। ମୁଇଁ କେତେବେଲେ ହିଟି ପଡଲି ତମେ ଜାନଛ ତା? ଏ ବା, ମୋର୍ ନାତି ରେ। ଆର୍ ସେଦିନ ଉଠି କରି ଆସୁ ଆସୁ ତମେ ପଲେଇ ଯାଇଥିଲ ନା। କେଁ କରବୁ ଗା? ଯେ ଅଜା, ଜାନଛ କାଁ? କେଁ ହେଲା? ମୋକେ ରଜା ଘରେ ଛେକନି ଆର୍ ଘାଟି ଦେନେ ନା। କେ ବୁଆ? କେ ଜାନେ ବୁଆ, ଯେନ୍ତା କରବି ତୋର ଅଜାକେ ଆମ ଘରକେ ଆନବୁ ବେ। କେଥିର୍ ଲାଗି? ପୂଜା ପୂଜି ଦେବେ, ୟା ବା। ଏ, କେନେ ଯାଉଛ ହୋ? ଇ ମା, ଇ ବୁଢ଼ୀକେ ଛାଡ଼ି ପଲଉଛେ ବୁଢ଼ା। ଏ ବୁଢ଼ୀ। ହଁ। ପୂଜା ଦେମେ ବୋଲୁଛେ ହୋ ରଜା ଘରେ। ଏ, ପୂଜା ପୂଜି ନେଇ ସେ ହୋ। ପୂଜା ପାଠ କରବେ ପର ଲାଗୁଛି। ପୂଜମେ ବୋଲଛେ ଟାଙ୍ଗି ନେ। ଯେ କେଁ ଯେ ରଜା ଘରେ ହେନ୍ତି ଖବର ପଠେଇଛ? ବୁଆ। ଏ, ପରଦିନେ ରଜା ଘରେ ଫୁଲ ତୋଲି ଯାଇଥିଲ। କାଁଟା ପେଟି ପୁଟା ନେଇ ଆନି ତ? ନାଇଁ, ନାଇଁ। ଇ ମା, କାଁ ହେଲା? ଚୋରଟା କାଁ? ଟିଙ୍ଗାଲୁ ଆନିଥିବା। ଏ ନାତି ଟିଙ୍ଗାଲୁ। ଆଇ। ରଜା ଘର ଗାଡ଼ିକେ ଡେଲ ଡୁଲା ନେଇ ଫିକି ତ? ମୁଇଁ ନାଇଁ ଫିକି ଆଇ। ଇଏ ବୁଆ, କାଁ ହେଲା ସେ ରଜା ଘରେ ଡାକ ଦଉଛନ୍ ହୋ, ମୋର୍ ଜୀବନ ଦୁକୁ ପୁକୁ ଲାଗୁ। ଏ ହୋ ବୁଢ଼ୀ। ହଁ। ଜୀବନ ଥିଲେ ଜୀବ କା ହୋ, ମରି ଗଲେ ଛେତ କା। ସତେ। ଆରେ ରଜା ଘରକେ ପୂଜେଇ ହେଇଯିମୁ କେଁ, ନାଇଁ ବୁଆ? ଏ, ରଜା ଘରେ ଖଡ଼ି ପାଞ୍ଜି ଭେଲ ଦେଖାବେ। ଏ ଆଇ। ଯାଇ ଦେଖୁ ଚାଲ। ଆଇ ଗୋ। ହଁ। ମକେ ହେଲା ନି ଦିନା। କାଁଟା? କେନ୍ ରେ ବେଟା? ଚୁମା, ଚୁମା। ଏ ବୁଆ। ଆମ ଆଇ ଗୁଟେ ଆଡ଼େ ଦେଲା ଆର୍ ଗୁଟେ ଆଡ଼େ ନେଇ ଦିନା। ହେଥିର୍ ଲାଗି ତୋର ଗାଲ ଲାଲ ହେଇଯାଇଛେ ନେ। ଲାଲ ହେଇଯାଇଛେ, କାଲି ଦେଲା ଆର୍ ଆଜି ନେଇ ଦିନା। ଏ ବୁଆ, ମା ଗୋ ମା, ଗୁଟେ ବୋଲି ନାତି ନେଇ ଦେଲେ ହେବା କେ? ମୁଇଁ ନେଇ ଦେବି ଯେ କିଏ ଦେବା? ହଟା ତ, ଦିଅ, ଦିଅ, ଦିଅ। ଏ ଆଇ। ହଁ। ମୋକେ କେନ୍ତା କେନ୍ତା ଲାଗୁଛେ। ତୋକେ କେନ୍ତା କେନ୍ତା ଲାଗୁଛେ, ଇ ବୁଢ଼ା ଥିଲା ବେଲେ? କେନ୍ତା କେନ୍ତା ତ ଲାଗୁଛେ। ଏ ବୁଆ। କେନ୍ତା ଲାଗୁଛେ ରେ ଟିଙ୍ଗାଲୁ? ଉଠୁଛେ ପଡୁଛେ ଛାତି ମୋର ଆଇ ଗୋ, ଉଠୁଛେ ପଡୁଛେ ଛାତି। ଗଲା ରାତି ଆମ ଆଇ ଖଟେ ଦେଲା ମୁତି ଯେ, ଉଠୁଛେ ପଡୁଛେ ଛାତି ମୋର ଆଇ ଗୋ, ଉଠୁଛେ ପଡୁଛେ ଛାତି। ଏ ହୋ, ଟିଙ୍ଗାଲୁ ରାଇ। କେ ହେଲା ହୋ ଟିଙ୍ଗାଲୁ ରାଜା? ଇ ଟିଙ୍ଗାଲୁ କହେବାଟା ସତ୍ କେ ହୋ? ତମେ ପୁନି ନାତିର୍ କଥାକେ ସତ୍ କରସ ଯେ ଦେଖ ତ। ନାଇଁ କରବି କେଁ? ଏ, ରାତି ଶୁଇଥିଲି, ପେନ୍ ଗୋଟେ ଗୋଡ଼ ଖଟ ତଲେ ରଖୁଥିଲି, ଉତରୁଥିଲି ଆର୍ ଗୋଡ଼ ବାଜି ଗଲା। ଆଚ୍ଛା। କାମଡ଼ି ହିଅନୁ। କାଁ କରବ, ତମେ ନି ଥିଲେ ତ ନାତି ସଙ୍ଗେ ରାତ ଗୁଲା ଟାମଡ଼ି। ଏ ବୁଆ ହୋ। ତମେ ରାତ କାଣି ହେଲ ନା ହୋ। କାଁ କରବ ହୋ? ଯେ ହୋ ବୁଢ଼ୀ। ହଁ। ରଜା ଘର ଯିମା କେଁ? ହଏ, ହଏ, ଚାଲ ଯାଇ ଦେଖୁ। ଯିମା ଯେ, ହେ ବାଟେ ଜନ ମାମୁ ଦେଖ ଜନ ମାମୁ। ତୁଇ ଗୁଟେ ଡିଷ୍ଟର୍ବ କରସୁ ଆଡ଼େ କେନ୍ ବାଟେ। ଯିମା ଯେ ଜନ ମାମୁ ଦେଖ ସୁନ୍ଦର ଦିଶଛି। ରେ ଟିଙ୍ଗାଲୁ! ଜନ ମାମୁ ଦେଖଉଛୁ? ଆରେ ବେଟା କଞ୍ଚା ପଲ ଦାବୁଛୁ। ସୁନ୍ଦର ଦିଶଲା ନାକି? ମରିଗନି ରେ। ହେଲା ହୋ? ୱା! କେଡ଼େ ସୁନ୍ଦର ମୋର୍ ବୁଢ଼ୀକେ ବୁଆ କଞ୍ଚା ପଲ ଦାବୁଛି। ଏ, ନାତି ଚମକୁଛେ ରଜା ଘର ଯିବାଟା ବୋଲି। ହଠାତ୍। ଛଟକି ଯାଉଛେ। ଯେ ହୋ ବୁଢ଼ୀ। ହଁ। ମକେ ଠକୁଛ କି ହୋ? ତମକେ ଠକଲେ ମକେ କାଁଟା ମିଲବା ହୋ? ତମେ ସିନା ଦୁନିଆର ଲୋକକେ ଠକୁଛ। ଆର୍ କେନ୍ତା ସେ ଜନ ମାମୁ ଅଛେ ବୋଲି ଦେଖୁଛ? ଜନ ମାମୁକେ ଜନ ମାମୁ ନି ବଲବା କେ, ଜନ ଶ୍ୱଶୁର ବଲବା? ନାଇଁ। ତମେ ପୁନି କଥା ହେସ। ଓଏ, ଠକବ ସେଟା। ଚାଲ, ଚାଲ, ବେଲ ଉଛୁର ହେଲାନ, ବେଲ ବୁଡଲେ ମୁଇଁ ରନ୍ଧା ବଟା କରବାଟା। କାଁ କରାଯାଏ? ଚାଲ, ଚାଲ, ତତେ ମୋର୍ ଘରକେ ନେମି ଆର୍ କାଁ କରମି? ରାନ୍ଧବ ହୋ। ହଏ। ବନଟା ଖଣ୍ଡେ ରାନ୍ଧବ। ହଏ, ଚାଲ। ଯିମା କେଁ? ହଏ ହୋ। ଏ ବୁଢ଼ୀ ଚାଲ୍ ଯିମା ବୁଲି ରେ ରଜା ଘରକେ। ଏ ବୁଢ଼ୀ ଚାଲ୍ ଯିମା ବୁଲି ରେ ରଜା ଘରକେ। ଡେରି ନେ